ບໍ່ໄດ້ ບໍ່ໄດ້ ເອົາແປງທາງແດ່ ສາຍບ້ານໃນເມືອງເພິ່ນໄດ້ບໍ່ ທາງກັບບ້ານກັບເມືອງນະ. ຕາຍ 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 ເປັນອັນນີ້ນະ ອັນນີ້ມັນບວກຄວາຍບວກງົວຕິບໍ? ຄ່າທາງໃຫ້ເສຍບັກແພງ ມາແປງ ມາປົວ ມາແປງ ດຽວລະບໍ່ທາງນະ. ໂອ້ ເປັນຈັ່ງຊີ້ ອັນນີ້ເຂົາບອກວ່າທາງແທ້ນີ້ນະ. ມີ ເພິ່ນເຂົາວ່າລົງບໍ່ໄດ້ ອ້າຍລົງບໍ່ໄດ້ ດຶງເຊືອກໄວ້ຢູ່ກໍຍັງ ຍັງບູໄປເລີຍ ລົງເລີຍ. ເດີ ຂ້ອຍກໍເຈາະທາງພຸ້ນແລ້ວ ມັນເປັນທາງຢາງນີ້ກໍລົງເລີຍ ມັນເປັນຫຍັງ. ບໍ່ຫ້າມແນວໃດເດ້ ເຂົາກໍໄດ້ ແຕ່ເວົ້ານຳຫວຽດມັນບໍ່ຮູ້. ຈາກຜູ້ຂັບຂີ່ ການສັນຈອນຕາມເສັ້ນທາງ ບໍ່ພໍໃຈ ເສຍເງິນຄ່າທາງແພງ ແຕ່ຖະໜົນໄມ່ໄດ້ຮັບການສ້ອມແຊມຢ່າງເໝາະສົມ. ໃນປັດຈຸບັນ ຜູ້ໃຊ້ຖະໜົນຈຳນວນມາກໃນຫຼາຍເມືອງຂອງ ສປປ ລາວ ອອກມາສະແດງຄວາມກັງວົນກ່ຽວກັບຄ່າຜ່ານທາງທີ່ສູງ ຜ່ານໂຊຊຽວມີເດຍ ແລະ ສື່ທ້ອງຖິ່ນ, ແຕ່ຖະໜົນຫຼາຍສາຍຍັງໄມ່ໄດ້ຮັບການສ້ອມແຊມ ຫຼື ປັບປຸງໃຫ້ຢູ່ໃນສະພາບທີ່ປອດໄພ ແລະ ໄມ່ຕ້ອງເສຍຄ່າຜ່ານທາງ. ຊາວບ້ານລາຍໜຶ່ງກ່າວວ່າ ຄ່າຜ່ານທາງແພງຢູ່ແລ້ວ ແຕ່ທັງບອກ ແລະ ໄມ່ໄດ້ຮັບການສ້ອມແຊມເປັນປະຈຳ ໄມ່ຄຸ້ມກັບເງິນທີ່ເສຍໄປ. ຂ່າວດັ່ງກ່າວກະຕຸ້ນໃຫ້ຜູ້ຮັບຜິດຊອບໂຄງການສົນໃຈທີ່ຈະອອກມາຊີ້ແຈງ ແລະ ວາງແຜນການພັດທະນາຖະໜົນທີ່ຊັດເຈນ ໃຫ້ສອດຄ່ອງກັບອັດຕາຄ່າທຳນຽມທີ່ເກັບຈາກປະຊາຊົນ. ຫຼາຍພື້ນທີ່ໃນພາກເໜືອຂອງ ສປປ ລາວ ລວມທັງແຂວງບໍ່ແກ້ວ, ໄຊຍະບູລີ ແລະ ຫຼວງນ້ຳທາ ຕ່າງອອກມາຮຽກຮ້ອງຜ່ານສື່ຕ່າງໆ ກ່ຽວກັບຄ່າຜ່ານທາງທີ່ສູງ, ແຕ່ຖະໜົນສາຍສຳຄັນຫຼາຍສາຍຍັງໄມ່ໄດ້ຮັບການສ້ອມແຊມຢ່າງເໝາະສົມ, ທຳໃຫ້ເກີດຄວາມຍາກລຳບາກໃນການເດີນທາງ ແລະ ມີຄ່າໃຊ້ຈ່າຍທີ່ໄມ່ຈຳເປັນ. ຊາວຫຼວງນ້ຳທາລາຍໜຶ່ງກ່າວວ່າ ເຮົາຕ້ອງຈ່າຍຄ່າຜ່ານທາງແພງທຸກຄັ້ງທີ່ໃຊ້ຖະໜົນລູກລັງສາຍນີ້, ແຕ່ຖະໜົນກໍຍັງຄົງເປັນຫຼຸມເປັນບໍ່, ລົດເສຍບ່ອຍ ແລະ ເຮົາໄມ່ໄດ້ເຫັນການປັບປຸງ ຫຼື ສ້ອມແຊມທີ່ສຳຄັນໃດໆ. ປະຊາຊົນຫຼາຍພື້ນທີ່ໄດ້ຮ້ອງຮຽນໄປຍັງໜ່ວຍງານທີ່ກ່ຽວຂ້ອງ ເພື່ອພິຈາລະນາຫາແນວທາງແກ້ໄຂບັນຫາ. ຕອນນີ້ເຮົາມາຟັງຫາງສຽງຈາກປະຊາຊົນທ່ານໜຶ່ງວ່າ ຊົມເຊີຍ ຊົມເຊີຍ ຖ້າໄປຈັບເວລານີ້ນະ. ໂອ້ ບໍ່ໄດ້ ບໍ່ໄດ້ ມາແປງທາງແດ່ ສາຍບ້ານໃນເມືອງເພິ່ນໄດ້ບໍ່ ທາງກັບບ້ານກັບເມືອງນະ. ຕາຍ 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 ເປັນອັນນີ້ນະ ນີ້ມັນບວກຄວາຍບວກງົວຕິບໍ? ຄ່າທາງໃຫ້ເສຍບັກແພງ ມາແປງ ມາປົວ ມາແປງ ດຽວລະບໍ່ທາງນະ. ໂອ້ ເປັນຈັ່ງຊີ້ ອັນນີ້ເຂົາບອກວ່າທາງແທ້ນີ້ນະ. ປານນັ້ນລັດຍາມໃດກໍວ່າເສຍແຕ່ຄ່າທາງ ບໍ່ໄດ້ຕິບໍ? ສອງບ່ອນສາມບ່ອນລະມື້ນີ້ນະ. ມັນເສຍຄ່າທາງນະ ບໍ່ເສຍກໍວ່າເຖາະ ເກັບເງິນເກັບຄຳປະຊາຊົນ ເປັນແນວນີ້ນະ ຊິເປັນເຮີຢູ່ຫວາ? ນັ້ນນະ ເຫັນໄໝ? ທາງນີ້ຍັງງາມກວ່າ ເດີ່ນນີ້ຍັງງາມກວ່າທັບ ມັນຊິເປັນນະແນວນີ້. ແລ້ວມຶງກໍຊິໄດ້ຂຶ້ນໄປນຳກູ. ກຳລັງລຸກອັດຈະປື ໄປ. າເດີ ອ້າຍ. ເພິ່ນເຂົາວ່າລົງບໍ່ໄດ້ ອ້າຍລົງບໍ່ໄດ້ ດຶງເຊືອກໄວ້ຢູ່ກໍຍັງ ຍັງບູໄປເລີຍ ລົງເລີຍ. ເຮີ້ຍ ຂ້ອຍກໍຈອດຄ້າງພຸ້ນແລ້ວ ມັນເປັນທາງຢ່າງນີ້ກໍລົງເລີຍ. ໝູ່ຫ້າມແນວໃດເດ້ ເຂົາກໍໄດ້ ເຂົາເວົ້ານຳຫວຽດ ມັນບໍ່ຮູ້ຄວາມໃຜ. ໜຶ່ງວ່າ ຊົມເຊີຍ ຊົມເຊີຍ ຖ້າໄປຈຳເວລານີ້ນະ ໂອ້ ບໍ່ໄດ້ ບໍ່ໄດ້ ມາແປງທາງໃຫ້ແດ່ ຫຼາຍບ້ານໃນເມືອງພຸ້ນເດ້ບໍ່ ທາງກັບບ້ານກັບເມືອງນະ. ຕາຍ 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 ເປັນອັນນີ້ນະ ອັນນີ້ມັນບວກຄວາຍບວກງົວຕິບໍ? ຄ່າທາງໃຫ້ເສຍບັກແພງ ມາແປງມາປົວມາແປງດຽວລະບໍ່ທາງນະ. ໂອ້ ເປັນຈັ່ງຊີ້ ອັນນີ້ເຂົາບອກວ່າທາງເຈ້ນີ້ນະ. ປານນັ້ນລັດຍາມໃດກໍວ່າເສຍແຕ່ຄ່າທາງ ບໍ່ໄດ້ຕິບໍ? ສອງບ່ອນສາມບ່ອນລະມື້ນີ້ນະ. ມັນເສຍຄ່າທາງນະ ບໍ່ເສຍກໍວ່າເຖາະ ເກັບເງິນເກັບຄຳປະຊາຊົນ ເປັນແນວນີ້ນະ ຊິເປັນເຮີຢູ່ຫວາ? ນັ້ນນະ ເຫັນໄໝ ທາງນີ້ຍັງງາມກວ່າ ເດີ່ນນີ້ຍັງງາມກວ່າທັບ ມັນຊິເປັນນະແນວນີ້. ແລ້ວມຶງກໍຊິໄດ້ຂຶ້ນໄປນຳກູ. ກຳລັງລຸກອັດຕະປື ໄປ. ບໍ່ໄດ້. ມາເດີ ອ້າຍ. ປະຊາຊົນຜູ້ສັນຈອນໄປມາ ແລະ ແມ່ຄ້າຊາວຂາຍ ຕາມເສັ້ນທາງແຕ່ບ້ານສີໄຄ ຫາໜອງແຕ່ງ ເມືອງສີໂຄດຕະບອງ ນະຄອນຫຼວງວຽງຈັນ ໄດ້ໃຫ້ຮູ້ວ່າ ສະພາບເສັ້ນທາງເວລານີ້